ဢဝ် သႂ်ႇလုၵ်ႈၼႆႉ။ ဢဝ် ႁိုဝ် ႁႂ်ႈသႂ်ႇ။ ယေး။ သပၢႆးၶၢင်ႈၼႃႇ။ ဢိူဝ်ႈ သပၢႆးၶၢင်ႈ။ ဢိူဝ်ႈ။ นายมงคล ลุงใส สอง สาม พร้อม พร้อม สาม สี่ BU BUI IL ILD BI ING Building ศักดิ์ศรี สามัคคี ประเพณี อาวุโส ก่อสร้าง ศักดิ์ศรี สามัคคี ประเพณี อาวุโส ก่อสร้าง ศักดิ์ศรี สามัคคี ประเพณี อาวุโส ก่อสร้าง เมื่อก็กู้สร้างขึ้นมา อันร่มไม้ที่ว่าเย็นไม่เย็นเท่าก่อสร้างเรา ดูร่มเงาที่เย็นกว่า ดังน้ำเย็นที่หลั่งไหลในอุรา ทั้งเย็นตาหาได้เปรียบเทียบยังคง မႂ်ႇသုင်ၶႃႈၼေႃႈ မႂ်ႇသုင် မႄႈၵွႆးသေတင်းသဵင်ႈ။ မိူဝ်ႈၼႆႉ မႃးမီးဝႆႉယူႇတီႈလမ်းပူၼ်းၼႆႉၶႃႈၼေႃႈ၊ မႃးမီးဝႆႉယူႇတီႈ မႁႃႇဝိတ်ႉထယႃးလႆး ထႅၵ်ႉၼူဝ်ႇလူဝ်ႇၵျီႇ မႃးပၼ်ႁႅင်းလၢၼ်ၶႃႈ၊ လၢၼ်မၢဝ်ႇႁဵၼ်းၸူပ်းယဝ်ႉၼႆႉၶႃႈၼေႃႈ၊ လၢၼ်မၢဝ်ႇႁဵၼ်းၸူပ်းယဝ်ႉၼႆႉ ၵမ်းလဵဝ်ဢွၼ် ဢူၺ်းၵေႃႉၶဝ် ၵႂႃႇသိုဝ်ႉၶွင်တွၼ်ႈ ၵႂႃႇသိုဝ်ႉမွၵ်ႇ ၵႂႃႇသိုဝ်ႉဢၼ်ၼၼ်ႉၼႃႇ တွၼ်ႈတႃႇတၼ်းမႃး ပဵၼ်ၶွင်ၶႂၼ်ၼေႃႈ ပၼ်ႁႅင်းလၢၼ်မၢဝ်ႇ တီႈႁဵၼ်းၸူပ်းယဝ်ႉၼႆႉၼေႃႈ။ မီးတၢင်းၶတ်းၸႂ်သူယဝ်ႉၵေႃႈ မႃးၶိုၼ်ႈႁဵၼ်းတီႈ မႁႃႇဝိတ်ႉထယႃးလႆး လမ်းပူၼ်းၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ် ႁဝ်းၵေႃႈ တူၺ်းၸွမ်းၵၼ်ၶႃႈၼေႃႈ။ ငဝ်းလၢႆး ပိူၼ်ႈသိုဝ်ႉတွၵ်ႇမႆႉၵေႃႈ แม่มาให้เราลูก นี่หนึ่งอันเนาะ อันนี้เปิดของมือเนาะ ၼႆႉဢႃႈ သိုဝ်ႉမႃး ၼိုင်ႈ သွင် သၢမ် ၼႆႉႁႃႉ။ เออ ใช่ แม่นหมดละ ၼႆႉဢႃႈ။ อ่ะ ยกเข้าไป ၶွင်သမ်ႇလူၺ်ႈ တီႈသိုဝ်ႉမႃး တွၼ်ႈတႃႇဝႆႉပၼ်ႁႅင်း ဢၢႆႈလၢၼ်ဢွၼ်ႇႁဝ်း။ อ๋อ ของแม่ค่ะ รอ รอ รออย่างเดียว ပႆ တဵၵ်းၶဝ်ႈၵႂႃႇႁပ်ႉတၢင်းၼႂ်းပိူၼ်ႈယူႇ။ นางสาว ธันทิชา จิตนะ นางสาว สิริพันธ์ วงศ์วรรณ นางสาว ดวงหทัย ธนคุณเจริญ นางสาว ชนิดาภา อินชัย นายมงคล ลุงใส นายธินกร แซ่จ๋าว นางสาว นิชาพัฒน์ สิทธิ นางสาว ธัญรัตน์ และนายณัฐพล อินทร์ ครับผม นะครับ ขอขอบคุณท่านรองที่นะครับ ပေႃးလႆႈ မိူဝ်ႈလႂ် ပႂ်ႉတူၺ်းၵၼ်ၼႃႈ။ ႁၼ်ဝႃႈ လေႃးၼႆႉ လုၵ်ႈလေႃးၼႆႉ ႁဝ်းလေႃးၼႆႉ ၵမ်ႈမၢင်ၼႆႉ ႁဝ်းၼၢႆႇမၢင်ၼႆႉ တီႈလႂ်တၢင်းမႃးၼေႃႈ မႃးပၼ်ႁႅင်း ယိၼ်းၸူမ်းၸွမ်းလုၵ်ႈလၢၼ်လၢၼ်ၵၼ်ၼေႃႈ။ ၼႆႉ ပိူၼ်ႈသႂ်ႇၶူဝ်းတႆးမႃး ပဵၼ်ၸုမ်ႇၸုမ်ႇၶႃႈၼႃႈ။ ႁႃယူႇ ႁႃယူႇ။ ပုၼ်ႉမႄႈ ၼုၼ်ႉငႆႈမႄႈ ၼုၼ်ႉ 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 ႁႃလႃႉ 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 လဵဝ် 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 လဵဝ်။ ဢိူဝ်ႈ မႃး ႁၼ်ၶေႃႈတႆးၵွင်ႈယူႇ။ ၵၢၼ်လၢႆမူႇၼၼ်ႉ။ ၶေႃႈတႆးၵွင်ႈ ၼႆႉ ดีใจด้วย ดีใจด้วย ไหน ไหน บอลเพชรลูก ဢဝ်ၼႆႉ ဢဝ်ၼႆႉသႂ်ႇ ဢဝ် သႂ်ႇလုၵ်ႈၼႆႉ သႂ်ႇလႄႈ ဢဝ်ႁႂ်ႈမႄႈသႂ်ႇ ယေး သပၢႆးၶၢင်ႈၼႃႇ ဢိူဝ်ႈ သပၢႆးၶၢင်ႈ ဢိူဝ်ႈ လဵဝ်ၶိုဝ်း ႁၼ်ထၢႆႇ ဢူဝ်ႈ တွၵ်ႇမႃး တွၵ်ႇ မီးမၢၵ်ႇတုမ်။ ဢၼ်ၼႆႉၶဝ်ၸႂ်လူမ်ႉမူင်းလႄႈ။ ၵေႃႇသၢင်ႈ ၽွမ်ႉ ၽွမ်ႉ သၢမ် သီႇ BU BUI IL ILD BI ING building သၢင်ႈသီသႃမၵ်ႉၶီႇ ပရႃႉပေႇၼီႇ ဢႃႇဝုသူဝ်ႇ ၵေႃႇသၢင်ႈ သၢင်ႈသီသႃမၵ်ႉၶီႇ ပရႃႉပေႇၼီႇ ဢႃႇဝုသူဝ်ႇ ၵေႃႇသၢင်ႈ သၢင်ႈသီသႃမၵ်ႉၶီႇ ပရႃႉပေႇၼီႇ ဢႃႇဝုသူဝ်ႇ ၵေႃႇသၢင်ႈ။ လဵပ်ႈလွႆး လဵဝ်ပႆထၢႆႇႁုပ်ႈၵၼ်။ ၼႆႉ ထၢႆႇႁုပ်ႈၵပ်းၼွင်ႉၶႃႈ ပေႃႈၵပ်းမႄႈ ၶွပ်ႈၶူဝ် ပေႃႈၵေႃႈလီၸႂ်။ ဢူဝ်ႇၶေႇၶႃႈၼႃႈ တွၼ်ႈတႃႇဝီႇတီႇဢူဝ်ႇတွၼ်ႈၼႆႉၵေႃႈ ၶဝ်ႈမႃးတူၺ်းသၽႃႇဝ မႃးပၼ်ႁႅင်းလၢၼ်ၼႃႈၶႃႈ တီႈမႁႃႇဝိထယႃႇလႆးထူၼ်းပူႇရီႇ တီႈလမ်းပူၼ်းၼႆႉၶႃႈ။ ယိၼ်းၸူမ်းၶႃႈ တီႈၵူတ်းၶဝ်ႈမႃးတူၺ်း မႂ်ႇသုင်ၶႃႈ မႂ်ႇသုင်။